ເກັບຜັກນອກນັ້ນເອງ. ເຊິ່ງວ່າຈະເປັນຈັ່ງໃດ ນຳສຸກມາເລີຍ ມາເລີຍ. ທາງເດີນ. ທົ່ງນາບວມຄືເກົ່າດອກ ແລ້ວກໍເຈ້ປູນາເນາະ ພວກເຮົາຢູ່ນຳກັນສາມຄົນ ສິ່ງສຳຄັນຫຼັກໆ ຕອນນີ້ກຳລັງເກັບຜັກ. ມື້ນີ້ຂາດເຈ້ປິ້ນ. ເພິ່ນເອີ້ນຜັກນອກ. ນີ້ເດີທຸກຄົນ ນີ້ເດີ ຜັກນອກເດີ. ງາມ ງາມວ່າ ນີ້ ນີ້ເດີທຸກຄົນ ຜັກນອກ ຜັກນອກຊຽງຂວາງ ຜັກນອກທຳມະຊາດຈ້າ. ເອົາໄປຈຸກິນກໍໄດ້ເດີ. ໂອເຄ. ສານເຄມີເດີ ເປັນສາວບ້ານນອກ ອ້າຍຮັບໄດ້. ອັນນີ້ເດີທຸກຄົນ ອັນນີ້ແມ່ນຫອມຫໍ່ເດີ ເອົາໃສ່ຈຸ່ມຜັກກະແຊບ. ນີ້ ຫອມຫໍ່ ສະລະແໜ່ຄ່ະ. ດຽດ. ບໍ່ຢາກໃຫ້ເຫັນຂາເລີຍເນາະ. ຖືວ່າເຮົາກໍມີຍ່າງກັນສັ້ນໜ້ອຍໜຶ່ງເນາະ ຖືວ່າດິນບໍ່ເປັນໃຈ. ແລະແລ້ວພວກເຮົາກໍມາເຖິງຄັນນາທີ່ແຫ້ງແລ້ງ ຜັກນອກຢູ່ກະເລີເນາະ ນັກລ່າຕາມຫາຜັກນອກໃນຕຳນານ. ສະບາຍດີທຸກຄົນ ມື້ນີ້ສັນພາທຸກຄົນມາທົ່ງນາບວມເນາະ ສັນກໍຈະມາພາທຸກຄົນເກັບອັນຜັກນອກເນາະ ເຊິ່ງວ່າຜັກນອກນີ້ທຸກຄົນອາດຈະເຄີຍກິນເນາະ ເຜີບໍ່ເຄີຍກິນ ສັນກໍຖືວ່າຄົນນັ້ນມັນເຊີຍເນາະ. ໂອເຄ. ສັນຈະພາມາດູນະ ເຊິ່ງສັນໄມ່ຮູ້ເກັບຫຼອກ ສັນຈະມາໃຫ້ດູເນາະ ອັນດູນ້ອງປູນາເນາະ ນີ້ຄືນ້ອງສາວຂອງສັນເອງເນາະ ຜັກນອກເນາະ ໃຜບໍ່ກິນຖືວ່າເຊີຍ ແລ້ວມັນຈະມີຮູປູຕາມທົ່ງນານະຄັບທຸກຄົນ ເຮົາກໍຈະມາພາທຸກຄົນມາເບິ່ງນີ້ເນາະ ສັນມີນ້ອງສາວແລ້ວ ນ້ອງສາວເດີ ຢາກໄດ້ລະມາເອົາ ຄ່າດອງບໍ່ແພງ 500 ກີບ. No. ນີ້ ນີ້ ເຮົາກໍໄມ່ຮູ້ເກັບນະ ແລ້ວສັນກໍຈະໃຫ້ທຸກຄົນດູນະ ໂຟກັສໜ່ອຍ ມື້ນີ້ສັນກໍເຫັນຜັກນອກແລ້ວລະເນາະ ຕອນນີ້. ມີທັກແຟນເພງ ແຟນຄລັບທຸກຄົນ ພາທຸກຄົນມາເກັບຜັກນອກ ເອົາບໍ່ ທີ່ປ່າມັນ. ຄິດຮອດທົ່ງນາບວມບໍ່ນໍ ຕອນນີ້ທົ່ງນາເຮົາບໍ່ມີຄວາຍ ຄັນມີຄືຊິຕາຍດົນ. ຜູ້ສາວຢາກເຂົ້າກໍຜັກນອກ ໃຜບໍ່ເຄີຍກິນຖືວ່າເຊີຍເນາະ ຕາມທົ່ງນາເຮົາ. ຜູ້ໃດອົກຫັກກໍສາມາດທີ່ຈະເອົາໄປເຮັດນ້ຳກິນໄດ້ເລີຍ ເຂົາເອີ້ນວ່ານ້ຳໃບບົວບົກແກ້ຊ້ຳໃນ. ແມ່ນແລ້ວ. ທຳມະຊາດຈ້າ ກິ້ວໆ ຂະໜາດດິນເນາະ ຜັກນອກ ມັນຍັງເລືອກດິນທີ່ວ່າແຫ້ງແລ້ງ ມັນຍັງບໍ່ງາມ ແລ້ວຄົນທີ່ວ່າຈິດໃຈຄັບແຄບ ຈິດໃຈແຫ້ງແລ້ງ ເປັນຫຍັງມັນຊິງາມ ແມ່ນບໍ່ທຸກຄົນ? ແມ່ນ. ເພາະສະນັ້ນເນາະ ເຮົາເປັນຄົນຜູ້ໜຶ່ງ ເຮົາຕ້ອງຮູ້ຈັກໃຫ້ອະໄພເຊິ່ງກັນແລະກັນ ບໍ່ຕ້ອງບຽດບຽນເຊິ່ງກັນແລະກັນ ບໍ່ຕ້ອງເອົາລັດເອົາປຽບເຊິ່ງກັນແລະກັນ ເພາະວ່າທຸກຄົນຢູ່ບົນໂລກໃບນີ້ຄືເພື່ອນມະນຸດ ທຸກຄົນຄືເພື່ອນກັນ. ນີ້ ຊ່ວງໃໝ່ຂອງເຮົາຄືຊ່ວງມີສາລະ. ໂອເຄ. ຖ້າເຈົ້າຢາກໄດ້ຜູ້ສາວນະອູ້ ເຈົ້າມາເລືອກມັນເດີ. ບົດບາດນະອູ້ຂ້ອຍງາມກວ່າໝູ່ເດີ. ຄັນເລືອກຖືກກໍໂຊກດີ ເພາະວ່ານະອູ້ມີນ້ຳມີນວນມາເດີ. ໃນລະແວກນີ້ຂ້ອຍງາມກວ່າໝູ່ເດີ. ແຖມມີເຝີໃຫ້ກິນອີກເດີ. ພວກເຮົາໄປຢູ່ນະອູ້ນີ້ມີນ້ຳມີນວນໝົດທຸກຄົນເດີ. ໃຫຍ່ຍ້ອນເຂົ້າໄກ່ນ້ອຍ. ລົມດຽວນີ້ນະ ເຮົາໄປຖາມວ່າ ເທີຈະເອົາໃຄມາເປັນລູກເຂີຍແມ່? ແລ້ວຂະນະນີ້ ສັນກໍມາຢູ່ກັບສາວໆເມົາມອຍເດວ ສຳພາດນ້ອງປູນາວ່ານ້ອງປູນາມີແຟນແລ້ວບໍ່? ຍັງຄ່ະ. ອັນຫຼືຈະມີ? ໂອ້ຍ ບໍ່ມີດອກ ອັນເຂົາເອົາເຮົາ ເຂົາວ່າເຮົາເຮີເຮັງ ເຮົາກໍເຫຼືອເຈີ. ສັນຈະພາທຸກຄົນມາເບິ່ງເນາະ ອັນຄວາມລັບຂອງກັນແລະກັນເນາະ. ເຖິງໜ້າຕາພວກນ້ອງອາດຈະບໍ່ຟ້ຽວ ແຕ່ຖ້າອ້າຍລອງລ້ຽວ ຮັບຮອງຈະຕິດໃຈ. ພາມ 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 ຢາກຖາມນາງວິສຸກເດ້ເນາະ. What? ຕອນນີ້ເທີໄດ້ເຍີະແລ້ວໃຊ່ໄໝ? ເຮົາຂໍດູໜ່ອຍ. ວ້າວ ກິນໄດ້ແລ້ວເນາະມື້ແລງນະ. ເຂົ້າສອງຄຳນີ້ລູກ ໜ້າບວມທີນີ້. ເຊິ່ງສັນຮ້ອງເພງນີ້ ຖ້າມີຄວາຍຢູ່ຈັກປະມານສອງສາມໂຕຄົງຈະຕາຍ. ທີ່ຂ້ອຍແຕ່ງເອງຕອນສະໄໝຮຽນຢູ່ມະຫາວິທະຍາໄລເນາະ. ລືມນ້ອງແລ້ວບໍ່? ເກັ່ງ ແລະ ແຕ່ງເພງມ່ວນ. Oh no! ຄິດຮອດບ່າວຊຽງຂວາງ. ເຊິ່ງເພງນີ້ຂ້ອຍໄດ້ແຕ່ງໃນຕອນທີ່ຂ້ອຍຮຽນຢູ່ປີໜຶ່ງ. ຈາກໄກຫົວໃຈນ້ອງຍັງເປັນຫ່ວງ ຄິດຮອດຜູ້ບ່າວຊຽງຂວາງ ລົມໜາວພັດລວງ ຄິດຮອດເອົາເຫຼືອ ຮ້ອງລະລົມປິວເລີຍ. ນ້ອງຈາກໄກ ໃຈຍັງຄິດຮອດເມືອງເໜືອ ບໍ່ດົນນ້ອງຈະກັບເມືອ ສູ່ດິນແດນຊຽງຂວາງບ້ານນາ. ລົມໜາວພັດມາຫົວໃຈສະທ້ານ ໂອ້ຍ ຕາຍ ສຸດແສນຈະທໍລະມານ ກັບການຕ້ອງຈາກອ້າຍມາຫາ. ຮຽນແບບເດີທຸກຄົນ ຈົບປະລິນຍາຕີມາ ໃຈຍັງເຝົ້າ ເລຍຄັນນາຢູ່ໜ້າບວມ. ບໍ່ດົນນ້ອງຈະກັບມາ ສູ່ດິນແດນຊຽງຂວາງບ້ານເຮົາ. ແຕ່ນ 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 ພໍແລ້ວເນາະ ບໍ່ຕ້ອງຮ້ອງຫຼາຍ ອາຍເພິ່ນ. ເຊິ່ງວ່າເພງນີ້ວິສຸກແຕ່ງເອງເດີ ບໍ່ຕ້ອງໄປຊອກຕາມຫາກູເກີນ ບໍ່ມີເນາະ. ຄັນໃຜສົນໃຈຕິດຕໍ່ເຂົ້າໄປໃນ ມັນ ອັນ ເປັນນັກຮ້ອງເນາະ ເຊີນນາງນີ້ໄດ້ເລີຍ. ເຮົາສັນຍາກັນຢູ່ແດນເມືອງ ສ່ວນເຊີນຂ້ອຍເອົາໄປເປັນນັກຕະຫຼົກກໍໄດ້. ໃຈນ້ອງຍັງຫວັງຄູ່ຄຽງ ຮັກພຽງແຕ່ສາຍ ຍາມຈາກອ້າຍມາ ຢາກບອກນ້ອງຮັກອ້າຍຫຼາຍ. ລົມຕີເຊົາໄໝ? ອ້າຍຄືສາຍ ຄົນດຽວໃນຫົວໃຈ. ວ້າວ ໜ້າບວມ. ນີ້ສູງມາກ ເງີບ. ຄົນ ງູ ຢູ່ໃສ? ຕອນນີ້ສຸກເຈີງູ ນີ້ງູ ນັ້ນແຫຼະ ງູ ເຫັນບໍ່ງູ? ຊາກງູ ງູຫຼອກຊາກ ງູຈ້າ ແບນອີກ. ທຸກຄົນ ຕອນນີ້ເຮົາກໍເກັບຜັກນອກໄດ້ເຄິ່ງຊາແລ້ວ. ເດັກໆ ກຳລັງຕັ້ງໜ້າຕັ້ງຕາເກັບຜັກນອກຢ່າງດຸເດືອດເນາະ. ຄລິບນີ້ເອົາສ່ຳນີ້ກ່ອນເນາະ ແລ້ວພົບກັນໃໝ່ໃນຄລິບຕໍ່ໄປ. ເຊິ່ງຄລິບຕໍ່ໄປເນາະ ວິສຸກຈະສອນວິທີການຊຸບຜັກນອກ. ຖ້າຢາກໃຫ້ເຮັດຄລິບດີໆ ຢ່າລືມກົດໄລກົດແຊນະຈ໊ະ ກະລິ່ງກົດຕິດຕາມດ້ວຍນະ. ຢາກໃຫ້ພວກເຮົາເຮັດຫຍັງເນາະ ຄອມເມັນໄວ້ໃຕ້ຄລິບເລີຍເດ້ ໄດ້ເລີຍຈ້າ ແລະພວກເຮົາຈະມາເຮັດຄລິບໃຫ້ທຸກຄົນເບິ່ງ. ເຮັດຄລິບເກົາຫຼີບ້າງກໍໄດ້ ເໝືອນອັນ ຊ່ວຍເປັນກຳລັງໃຈໃຫ້ພວກເຮົາເດີ ເດັກນ້ອຍບ້ານນອກບ້ານນາເນາະ ທີ່ຢາກສະແດງຄວາມສາມາດອອກສູ່ສາຍຕາມວນຊົນ ເຖິງແມ້ວ່າຈະມີອຸປະສັກ ຫຼືວ່າຈະມີຂວາກໜາມທີ່ວ່າຖາໂຖມ ແຕ່ມັນກໍຄືເປັນແຮງບັນດານໃຈຂອງພວກເຮົາເນາະ ຄືດອກກຸຫຼາບແມ່ນບໍ່? ດອກກຸຫຼາບທີ່ວ່າງົດງາມເນາະ ດອກສີແດງສີຂາວທີ່ວ່າງາມໆ ແຕ່ວ່າການຈັບມັນກໍຍັງມີໜາມ. ພວກເຮົາກໍຄືກັນ ກ່ອນທີ່ເຮົາຈະປະສົບຜົນສຳເລັດ ພວກເຮົາກໍຕ້ອງມີຄວາມພະຍາຍາມອົດທົນ ແລະ ມັນຍ່ອມມີອຸປະສັກທີ່ເຂົ້າມາຢູ່ແລ້ວ. ເພາະສະນັ້ນ ຊ່ວຍເປັນກຳລັງໃຈໃຫ້ພວກເຮົາເຮັດຄລິບຕໍ່ໄປເດີ. ຄລິບນີ້ເອົາສ່ຳນີ້ກ່ອນ ບາຍບາຍ. ຂອບໃຈທຸກຄົນທີ່ເຂົ້າມາຕິດຕາມ ແລະ ຄອມເມັນ ຂອບໃຈຫຼາຍໆ ບາຍບາຍ.